မြမမီမီစပီရဲ့စေတနာပါခင်ဗျာမြမပြည်သူပြည်သားများနဲ့တရားဝါဒဗုဒ္ဓဘာသာဝင်တို့အထွတ်မြတ်ထားရာကြိုက်သီယိုဆန်တော်ရှင်စရီတော်မြတ်ကြီးရဲ့တမန်ကြောင့်ကိုတင်ဆက်လိုက်ရပါတယ်ခင်ဗျာမုံကြီးနဲ့ကြိုက်သူမျိုးနဲ့ရဲ့မြောက်ဖက်မှာတရှိတဲ့ပေါင်းလုံး 395မြမတရှိတဲ့ဆန်တော်ရှင်ကြိုက်သီယိုဇေယျတော်မြတ်ကြီးရဲ့တမန်ကြောင့်မှာလဲစိတ်ဝင်စားပွဲကောင်းလာပါတယ်ခင်ဗျာဂရမမြတ်စွာဘုရားရှင်ကိုတော်မြတ်ကြီးမပွင့်ခင်နှစ်ပေါင်း90ခန်းလောက်ကမြစ္စာဂိရိတောင်ခေါ်ဇင်းကြိုက်တောင်အနီးမှာကံရရာတိုင်းသူပိနနဂရအမည်ရှိတဲ့မင်းနေပြည်တော်ကြီးတမျိုးရှိခဲ့ပူပါတယ်။ အဲ့ဒီမြို့ကိုအုတ်ချုပ်စိုးစံလျက်ရှိတဲ့ဒိဋ္ဌာဓမ္မရာဇာမင်းကြီးနဲ့တိရိကပဒေဝီမိဖုရားကြီးတို့မှဒိဋ္ဌကုမာရနဲ့တိဟကုမာရအမည်ရှိတဲ့တားတော်နှစ်ဦးကိုဖွားမြင်ခဲ့ပါတယ်ခင်ဗျာ။အဲ့ဒီမင်းသားနှစ်ဦးပါအရွယ်ရောက်လာတဲ့အခါမှာနောင်တော်ဖြစ်သူဒိဋ္ဌကုမာရမင်းသားဟာအသက် 23 ရင်းတန်သူဖြစ်သောကြောင့်တံဝေကညံများဖြစ်ပေါ်လာပြီ။အင်းတတ္တဝမှန်သမျှဟာဦးနာတိဘိကမလွတ်နိုင်ပါလား။လောကီစည်းစိမ်ကာမဂုဏ်၊လောင်ရည်အတွင်ပျော်ပါးတာယာနေရင်တန်တရားဝစင်းရဲ့အပေါင်းကရုံးထွက်နိုင်မှာမဟုတ်ဘူး။ဒါကြောင့်စိတ်ငြိမ်းရအရက်ကိုဆုံးခွာပြီးတောမီယတိယဟန် ပြုလင်ပါပဲဒိဋ္ဌကုမာရမင်းသားဟာညီတော်နောင်တော်ဟာထီးနန်းစီစဉ်ကိုအလိုမရှိဘူးတောထွက်ပြီးယတိယဟန်ပြုတော်မယ်နန်းညွန့်နန်းလျာအဖြစ်ညီတော်ကိုဒီရွှေနန်းတော်ကြီးထဲမှာတားရစ်ခဲ့တော်မယ်ညီတော်ဖြစ်သူအသက် 22နှစ်အရွယ်ရှိတဲ့တိဟကုမာရမင်းသားဟာလည်းပါရမီရှင်ဖြစ်သောကြောင့်နောင်တော်အား လုံးသောချစ်ခင်သားကြောင့်နောင်တော်နှင့်အတူလက်ရန်ဆုံးဖြတ်ခဲ့ပါတယ်။ညီတော်လည်းဒီထီးနန်းစီစဉ်ကိုအလိုမရှိဘူး။နောင်တော်နှင့်အတူယတိယဟန်လိုက်ဝင်မယ်။အဲ့ဒီအချိန်မှာပဲဒိဋ္ဌဓမ္မရာသာမင်းကြီးကတားတော်တို့လက်ထဲကိုထီးနန်းစီစဉ်အရက်အတွက်ကျန်စီကမိဖုရားကြီးနဲ့တိုင်ပင်ချင်းအမှုကိုပြုပါတယ်။တားတော်တို့ ဖာကမဲတော်လေအသက်အရွယ်ကြီးရင်ပြီဒါကြောင့်ဒါတော်အကြီးကထီးနန်းကိုဆက်ခံပြီးတားတော်အငယ်ကအိမ်ရှိဥပယာသာအဖြစ်အနင်းလိုတဲ့ကွမှန်လားပါဖာကမဲတော်ဖေယားဒါတော်တို့ဟာထီးနန်းစီစဉ်ကိုအလိုမရှိပါတော်ထွက်ပြီးယတိယဟန်ဝှစ်လိုပါတယ်ဖေယားညီတော်ဖြစ်သူကလည်းတားတော်လေနောင်တော်လိုပဲယတိယဟန် ဟုတ်ခင်ပြုပါဖေယ။အိုးတားတော်တို့ဟာညှို့နေလာတယ်။ရွှေလင်းပန်းနဲ့အချင်းစီပြီးပိုးမွေးသလိုမွေးလာရတော့တားတော်တို့ကိုချင်မှတ်တားရဲတီပိုးတဲ့တောတဲ့ကိုမမယ်မလုပ်နိုင်ဘူး။ဟုတ်တယ်။ဖာကမဲတော်မှာဒီတားတော်နှစ်ပါးပဲရှိတာ။နှစ်ပါးစလုံးယတိရမ်းဝစ်သွားရင်နန်းဆက်ပြတ်သွားမှာပေါ့။ ခမဲတော်လဲခမပြူနိုင်ဘူးမင်းသားနှစ်ပါးလဲယတိယန်ဝှစ်ချင်ပါလျက်ဝှခွင့်မရတာကြောင့်အစားအသောက်မစားပဲတမိုင်မိုင်တူတူတူဖြစ်လျက်ရှိပါတယ်အင်းသားတော်တို့ဟာပွဲတော်လဲမတီးကြဘူးဟုတ်တယ်တနေ့တခြားလဲပင်ချုံးလာတယ်ဒီတိုင်းဆိုရင်အသက်အန္တရာယ်ဆိုရင်ရတယ်ဘီရင်ကြီးရဲ့ မောင်တော်တားတော်တို့စိတ်ထိခိုက်ပြီးဘွဲတော်မတီးပဲနေတာရက်အတော်ကြာလာပြီဒီတိုင်းဆိုရင်တားတော်တို့ဟာငငယ်ရွယ်ရွယ်နဲ့နှစ်ရွာလာသွားနိုင်တယ်အဲ့ဒီလိုအသက်သေးသွားကြတာထက်စာရင်ယတိယဟန်ဝင်နေတာကတော်ပါသေးတယ်မောင်တော်ရဲ့ဒါကြောင့်နောက်ဆုံးမှာတားတော်နှစ်ပါးစလုံးကိုယတိယဟန်ဝှဖို့ခွင့်ပြုလိုက်ပါတယ်ကဲ တားတော်တို့ရဲ့သဘောပါပဲကွာသဘောပဲသဘောပဲမိဘတို့ထံကခွင့်ပြုချက်ရတဲ့အခါမှာမင်းသားနှစ်ပါးဟာမင်းညီမင်းသားအတွင်မှတိကောက်စုပစိုးတင်ငယ်ယုံရဲ့
यदि यह तुम प्यांगा टोटे डो बुझा वाले अरीलो टोटे डाला जा रे टेडा यदि ने तिहा यदि निना न बाहा शेयू काला गा सिंजे डाउमा अडू डगवा तरीन तो मी नीठाई ना मुझा वाले अडू तरीन तो नीठाई ना जा तिहा सुनी ये चिंगोंगा चिंचें आठोमु ने बाला रागु तरीमु मिला जाया तीजा दी नीठाई तरीन तो ने अड्वे सुम्चे चावारे राजा नाउंडो टेडा यदेगा सिंचाई डाउमा तरीन तो मी नीडो तिहा यदेगा भोगा वा गिरी डांको सेगविन डाउमा तरीन तो नो मुबी ये किसा शिवागा मीने चेप्या ये तबो तुनी जावारे सिंचाई डाउन्ये नाउपमा पेले कैंजी शिवी कैने मनी मवे पेले रे मा तिबे पैमे सोले ताया लापारे नगामारु प्योसेन्या जोंडे जोंले शिवारे तकादो कामा नगामा टूवा लापा चमोरे मे मे ब्यो अतुन पैंसिंगा लेले ताला निकाय वही तादु टूने टू सोमी चिजाई मी बारे तुरुन्न उदा निदा शन्वे पंपो मियागा नगामा मा परिदंडी स्वके निवारोरे नगारो ये ठोंसे या लुबी मा परिदंडी स्वके बागा लुबी मावे मुईपा यावारे वही दातु ठत्वारे चीमा नगामा हा दंडी ये महाराजा सांसाई भी चींटने कामा ताईबोंजी बोमा उन्नलोंगो उचा ठाये के वारे म्याम जामी चीमावे टेडा यदिया पेले गंजी डाई सिंजन शौलागाई टूसन नारे उजीनलोंगो ट्वीमिलिया युसांग दाबी चाऊंटिंगेंगो प्यांगे वारे न्या चेन्योडे कामा नीरो तिहा यदिगो मीपी चेप्या भी कायू लाई पारे नीरो तिहा यदि यलारे कामा उडलोंगो सांशाओ यह अड्वे क्वेवे भी पीलाई पारे अचेन जनारे कामा उजी नलोंगा ने भी तेब्याई ने लुलु ता याउजाले न उ पप्पा लागे वारे यदिरुले कलेजीगो तुरिया कुमारा अमीने अंगेगो सना कुमारा अमी मेट खोगा अरे ठेंपे लेन्यूरु मा नुम्या ठसे भी खले नेरोगो युया पैठुए टाइजुए जावारे अरे खले ने उ जीवन आजावी सने दा युए कहे योडे कामा निप्पे दु सना कुमारा मा चाउ योगा पे ग्वेलों द्वारा वारे अरे लो ग्वेलों द्वारे सना कुमारा में दा मा मिजे मा दा मेथी ला बिशी अदूला तरेजी ये तमी तुमना देवी थमा ता याव जाली अपे तंदी सर्किट बारे तेदा यदि जी हा सिंचाई डांबो मा निबांग डो जाऊं तरीन तो नीठांगे भी तुरिया कुमारा लेगो ज्योमी सांशाओ लागे या सिंचाई डांबा लूडू सी गाला रे अका लूडू रूने वी या पुमो एजें निंतदे नियागो शापुए तरीन तो लूडा जा तुरिया कुमारा लेगो खोसांबी पावलां डांने अनी कई संगा मोसोजी डू नीठाइने डांनी का चागुजी चलुमा अच्छी चा तरीन तो नो मुगे वारे मोसोजी ये तरीन भी मुझा पावलां डांने डशामा मेकले मेवाई डुकमो डुकलों सारे योम्यागा डगा डगा मारुगा लायाबी टेडा यदे जीगो पुम्यो चिन्यो लूडमुम्या पीलो जावारे अदिलु यावां तंजे जोगो उचो यारे किंजो केजी हो कोलो नेजनी नेंजा हेरुगाले पिसीलीवा टायेगा म्याप्ये लायो पुम्यो लूडमुम्या पीलो जावारे टेडा यदे जीले अदे ये चीये लावी पिदाजा मिमी तीलो ने कमा तुरिया कुमाराले लगा अलेमा न्याना न्यंगे पी आगो या मेग भी चाहिए के में ये टुईगा न्याना मद्दा में या पिने मी बारे उबोनी ने चंडिया तो पी टेडा ये दे जिए तीला तमारी गो नौजवा चिन्योले या शिदु तजामिगा लाया पुम्योले या टेडा ये दे जी न्याना मद्दा में या पिने रागो त्रिप्यू मी द्वारे शिन्यते भाजामिया न्याना मद्दा में या पिने यारा ले पिया
तजामे ना तेजे तुरिया कुमारा तंगेले दुखा या चाहिए मागो पूबे मिलवा तजामे अरी डोडो मबुबाने शियंती तुरिया कुमारा हा होंगे पार्मी गे चीन दुप्पे ढाजा अत्ते नसेटने ये याव देखा मा नागारा म्यू निगा चनो गुड़ाई पहनसे ने म्यू मा बही इगे पिबाले में तजामी ये शाउटाज कागो चाया मा तेदा यदि जी हा से इजान द्वाबी सोगे जी पोगोलुने नेंजा हेडुगा तुरिया कुमारा दंगे आ मुईदा जी ना जा टाउंडी गुले मबीबे निगे बारे तका दो अखामा वेतारु डबा हा पाउलों टाउने निशा सेबे वाबे कमों बेनु अशाठाये तेदा यदि जी ठें याशीलागा तेया ना चाया दी खामा चिन्यू ला राजा मजा कना तेया नालू राजा अच्छा ये सिगु मैं दावे चीगे मज़े गुड़े मानी टाइम भी सिवा म्या सिंह ने ये शिवारे अरे ये चीमा चिल्ले नगाजी तेलों द्वारा जाओ अपो में निरे भगा उरी पीगा नगामा दोहा से भी ले भिया प्योशिमु दे शाबुये पाऊलां टांयू इंतिशा ले ले लागे या चौथे जीगु यादे खामा लोजा जी मारे पामे जीगु टिबारे पाहुडे दरवाहा नगारुये ऐसा हारा पिदोले नगामा मा वह हायाते नलंदा हायागु शापुलुरा जाओ पामा आ ऐने ये मेप्यूबे मेसुए पलिये अडूने ठाये तुमा तीलुयागु सोंजे मिम्यांजिंगु पिबारे जमा चिले नगाजी ते सों पागरेगा अठीचे अपोमे निगे यावारे अरीलो अठीचे मु वीरनागो पीप्यापु लुदा याजात उने ट्विसों लुबारे ताजा लुदा याजा ब्योरो निठाया अयगो न्योम्याबी वाला अरीका पाजी गाले ती अयगानी तम्बसीगो कई डो दाये चागु टकुगो ट्विले में अरीगुडे मा लुलिंदे उने ठाईने नगामाले वंदा दाबी लाबाती डेरे नदमी अद्वे पहसिंगा जीगे मजे गुडे गो सलेबी चौखा के बारे जीगे मजे गुनी गो याद एकामा नगामा हा अदा अगे के चिले या गुशी मा सिजली ऐशीले वही धातु गो टीमिया बारे ओ चमो ना बारे याद जापियो बाला तू ये युद्धले मिया रा अमोगो पिदोर आवे तबे मैं तू हा अच्छे ने प्योमुए लुडू हुमो गुरो सेंटिया अंगलो सेंटेजिया में ताजा सिमी सिउ शाबुये वही तारु लुले डोने ठेगो तड़ा दें कामा नगामा हा जीगे मजे गुरे गो वहीं भी वही तारु लुले ये याबो मा पैमिया जेबियन ठागे वाले तू हा अच्छे ने प्यामुए लुडू पिये ठी बहने गो मेपे शाबे ठी टाइम बे इले में अच्छे ने मेप्या मुए लुडू सोये नो ठी बहने गो पे शाबी इले में अरी ना नगामा ले गुब्बियन दो प्यान्टर का अच्छा तनिया मा शाऊंगिंग भी नीलाई बारे वही दातु लुले हा जीगे मजे गो प्यांडे कामा तू ये ऐया थमा पैम्या चेठा दिगो टुयारे अड्वे लोंजा मा อ๋อตัวบาเลเฮ้ปะดูกามยางายะไอ้ยาบอมาแป้นฤลาบีเจตัวบาเลวิดาทูลุเลฮาแป้นยากูเผชาจิไม่ปิ๋วเวไอ้ยาบอมาแลบีไอ้ไหลบาเลเอ็งงายะไอ้ยาบองามชีโดแป้นลาเจเรตุกูมะเนเปลี่ยนจายิส่งบีแพ้ยามเเต่าจาน้อดินี่มะเนมาวิดาทูฮาอะเปียงกู ตั๋วหันซอมบีกูเด้มาถั่วแก่กากูเน่คะแลแน่อะย่ามาติเป็นจုံเน่รุกูกวยเลยะกูสีกูฉิ่งกะลาบีอะตาอะยาช่องเหมี่ยงจิชูบาเดนะก้ามาเลกูเด้กูวินกาไวซาทูเยอะยากูจีบีแปมยาเนียมะยืนดีกูตุยยะราจอกวันเหมี่ยววันตาผิดเลยะไวซาทูลุลินฮากูเด้กูอะดิเฉิ่งมาวินลาบาโดเดอะเตียนฮาบะดูเลกูเด้วินบี नाइ ए
Yakuzo Namingye, the Miba. Mamango, the Mingrega. Kimmy hit the loo head red. Mamma, ye a yabogo, a chee, then get up your day. Benny Rigo, Jimmy Dava. Nagama ga, then ya piozigo, wait out to Lulinga. Oh, Timadabi, the good hangale, Chomola Bare. Nagama ah, the gave, Yakuzo Namingye. The me, not the me de Bahu, my yuga, Lozo ma. နှစ်တဲ့ချစ်ခင်မိပါတော့တယ်ဒါကြောင့်ဝိသားထုံးနဲ့နဂါမတို့ဟာကြီးကံပစက်ဂူထဲမှာပျော်ရှင်စွာပေါင်းတင်နေထိုင်လျက်သူတို့ဇနီးမောင်နှံဟာတိတ်တာရတဲ့ဤထံကိုမကြာခဏတွားရောက်ကြတော့ပြီးဥခိုက်ပူဇော်လေးရှိပါတယ်နန္နဂါတို့မြည်သည်တကူအဋ္ဌိပတ်နှင့်ပြည်စုံတဲ့အခါအသွင်ပုံစံနဲ့အမျိုးမျိုးကိုဖန်ဆင်းနိုင်တော်လဲလုံစွာအိမ်မောကြာသွားခဲ့ရင်မူလနဂါရုပ်တွင် ပြန်ပေါ်တက်တာကြောင့်နဂါမမအိတ်တဲ့အခါတိုင်းတတိဝရိယနဲ့အိယင်းနေရပါတယ်။ဒါပေမဲ့တနေ့မှာဝိသာတို့မရှိခိုက်နဂါမဟာအိယင်းဘဝဒီမှာကြာပြီးဖြစ်သားကြောင့်နှစ်နှစ်ချိုက်ချိုက်နဲ့တတိလက်လွတ်အပြောသွားခဲ့ပါတယ်။သူမရဲ့ခန္ဓာကိုယ်ရုပ်သွင်းဟာနဂါမအသွင်ကိုပြန်လဲပြီးဖြစ်သွားပါတယ်။ဝိသာတို့လူလင်ဟာကြီးကံပစက်ဂူတစ်ခုလုံးမှာနဂါတစ်ကောင်းရဲ့ခန္ဓာကိုယ်နဲ့ ပြင်းလေးသာကိုအံ့အားတင်စားဖြင့်ပြင်မြင်ရပါတယ်။အဒီခါမှသူနှင့်ပေါင်းဖက်နေမိသူမှာလက်သမီးမဟုတ်ဘဲနဂါမဖြစ်နေကြောင်းသိရှိသွားတာကြောင့်တခါတည်းထွက်ခွာသွားခဲ့ပါတယ်။နဂါမမှာဖြစ်လင်းဖြစ်တဲ့ဝိသာတို့လူလင်ပြန်လာနုပြန်လာနုနဲ့စောင့်မျှော်နေရှာရာရဲ့အတန်းကြာသည့်တိုင်အောင်ပြန်မလာလေမှသူမလည်းတတိလက်လွတ်အိပ်ပျော်သွားစဉ် မူလနဂါရုပ်တွင်ကိုတွေ့ရှိသွားတာကြောင့်သူမကိုပြစ်ပြီးဟုသိလိုက်ရာလုံစာဝင်းနဲ့ကြည်ခွဲသွားရှာပါတော့တယ်။နဂါမမှာဝိသာထုံနဲ့ရတဲ့ကိုဝင်ရင်မာလာတဲ့အထိကြီးကံပစက်ဂူထဲမှာပဲစောင့်ဆိုင်ပြီးနေခဲ့ပါတယ်။အချိန်စီပြီးအချိန်ရောက်တဲ့အခါဦးနှလုံးကိုဥထားရခဲ့ကဘောဂဝတီနဂါပြည်ကိုပြန်သွားခဲ့ပါတယ်။အဲ့ဒီအခါသမယမှာ ဒေတာရေတီကြီးဟာတည်တည်တူရှာဖွေလျက်ရှိစဉ်ပန်းတင်ကြောင်အင်းကြီးကိုရောက်ရှိလာပါတယ်။အဲ့ဒီပန်းတင်ကြောင်အင်းကြီးမှာအဝေးဖြစ်ရပ်ပတ်ထားတဲ့နိုးစုအရွယ်ကလေးငယ်တဦးကိုတွေ့မြင်ရပြီး"အိုးတကူလုံးလဲအမှုပိတ်တွင်နဲ့ကြောက်တွေပေါက်နေပါလား"ကြောက်ရောဂါဆွဲကဲ့လို့ပြစ်ခံထားရတဲ့ကလေးနဲ့တူရဲ့ဒေတာရေတီကြီးလဲကလေးငယ်ကိုတနာကျင်နာလှတာကြောင့် ကျောင်းတွင်ငယ်စီကိုဖွေချီပြီးခေါ်ဆောင်လာပါတယ်။စေဝါကုသပြလိုက်တဲ့အခါမှာကြောက်ရောဂါများလုံးဝပျောက်ကင်းသွားပြီးအဲ့ဒီကလေးကိုလည်းပန်းတင်ကြောင်အနီးမှကောက်ရတဲ့အတွက်ငပန်းတင်ဟုအမည်မှတ်ခေါ်ခဲ့ပါတယ်။အဒီနောက်တနေ့သောအခါမှာတိတ်တာရည်တည်ကြီးဟာသူ့ထံကိုဝိသာထုဇနီးမောင်နှံတို့မရောက်လာကြသည်မှကြာပြီးဖြစ်သားကြောင့် တခုခုမြဖြစ်ရလေသလားဟုတွေးကာကြီးကံပစက်ကူကိုတွားရောက်ကြည့်ရှုတဲ့အခါမှာနဂါဥနှလုံးကိုတွေ့မြင်ရပါတယ်။အော်သူတို့ဇနီးမောင်နဲ့ခွဲခွာသွားကြပြီ။နဂါမငယ်မှာသူ့ရဲ့ဥတွေကိုဆွန့်ပစ်ပြီးသွားခဲ့တာပါလား။ဒေတာရည်တည်ကြီးလဲနဂါဥနှလုံးကိုကြောင်းတင်ငန်းစီကိုယူဆောင်လာပြီးရှင်းနီးတူစွာဖြင့်ညီတော်တိဟရည်တီအားဥတလုံးကပြည့်ရက်ခါ ရည်တည်ညီနောင်တို့ဟာဥတလုံးစီကိုစောင့်ရှောက်ထိန်းသိမ်းထားကြပါတယ်။အချိန်တန်တဲ့အခါမှာတင်းစီထားတဲ့ဥနှလုံးမှာမင်းကလေးတဦးစီကိုပေါက်ဖွားလာခဲ့ပြီးနောင်တော်တိတ်တာရည်တည်ကြီးထံကဥမှာပေါက်ဖွားတဲ့မင်းကလေးကိုနာခဆန်နီဟုအမိမှတ်ခေါ်ပြီးညီတော်တိဟရည်တည်ထံကဥမှာပေါက်ဖွားတဲ့မင်းကလေးကိုနာခတူစားဟု၍အမိမှတ်ခေါ်ခဲ့ပါတယ်။ ဒေတာရည်တည်ကြီးရဲ့တကားတကမအရင်များဖြစ်ကြတဲ့ဇော်ခဲကြီးဟိုးကော်လွတ်နဲ့နန်းကြာဟဲတို့ဟာရည်တည်ကြီးထံကိုခါတိုင်းလိုလူတန်းဖူးမြော်ရန်လဲဟုတ်တဲ့အခါမှာငပန်းပြင်းလေးနဲ့အတူနာကဆန်ဒီကိုပါတွေ့မြင်ရတာကြောင့်လွန်စွာဖြစ်ချစ်ခင်ပြီးကလေးငယ်နှစ်ဦးစလုံးကိုဝေးစွာခွင့်ပြုပါရန်အကျဉ်းချင်းလျှောက်တင်တဲ့အခါမှာဒေတာရည်တည်ကြီးက ကြာရှည်ညင်းစံခြင်းမပြုတော့ဘဲကလေးငယ်တို့ရဲ့ရှည်ရည်ကိုတွေးပြီးမွေးစားခွင့်ပြုလိုက်ပါတယ်။ဒါကြောင့်ဇော်ခဲကြီးဖ
ဟုတ်ကလုံးနဲ့နန်းကြရဲ့ဟာခလေးငယ်နှုတ်ကိုယခုကြိုက်ချီယိုဇေဒေါ်တရှိရာအရှင်မြောက်ဖဲလေမန်ခန့်အကွာမရှိတဲ့မဲတနေရွာကိုဝမ်းမြောက်ဝမ်းသာစွာဖြင့်ခေါ်ဆောင်သွားကြပါလေ။တရားရည်တိထံကနာခသူစွာလေးကိုလည်းတကယ်ရင်ဖြစ်တဲ့ပေါင်းချွဲကြံတကြီးကဝေးစားခွင့်ပြုပါရန်အတန်တန်ရှောက်ထားပြီးတောင်းဆိုတော့ကြောင့်နောက်ဆုံးမှာခွင့်ပြုချက်ရရှိသွားတာကြောင့်